ອ່ອນ ຊິເຮັດລາບໝູຈ້າທຸກຄົນ. ໄປຫາຊື້ໜັງໝູບໍ່ມີເນາະ ພີ່ການກໍເລີຍໄດ້ແຕ່ໝູບົດນີ້ລະ. ເຄື່ອງຂອງເຮົາກໍຈະມີປະມານນີ້ເນາະ ມີແຄ່ໄຫນໃສ່ແຄ່ນັ້ນ. ແຕ່ກໍມີສະລະແໜ່ຢູ່ເດ້ ສະລະແໜ່ຊື້ຕົ້ນນ້ອຍໆມາ ຊື້ແບບວ່າໃນຖົງແບບນີ້ເນາະ ແບບເປັນຕົ້ນບໍ່ມີ. ເຄື່ອງເຮົາກໍຈະມີປະມານນີ້ ເຮົາກໍຈະໃສ່ ໃສ່ລົງມາກ່ອນ ຫົວຫອມ ຕົ້ນຫອມກ່ອນ ນີ້ກ່ອນ ໃສ່ແຄ່ນີ້ກ່ອນ ແລ້ວກໍໃສ່ຜົງນົວ ໃຜມັກແຊບຫຼາຍກໍໃສ່ຫຼາຍ ແຊບໜ້ອຍກໍໃສ່ໜ້ອຍເນາະຈ້ະ. ນ້ຳປາບີບປູດໜຶ່ງ ແລ້ວເຮົາກໍຈະມີເຂົ້າຂົ້ວ ອັນນີ້ກໍເຂົ້າຂົ້ວເອົາແຊ່ຊ່ອງຟຣີດໄວ້ ຊື້ມາ ແລ້ວກໍເອົາແຊ່ຊ່ອງຟຣີດໄວ້ ເຂົາບອກວ່າມັນຈະຫອມນານ. ໂອ້ ບໍ່ແມ່ນຊື້ມາເດ້ນີ້ ຂົ້ວເອງ ຂົ້ວເອງ. ຄົນ ແລ້ວກໍໃສ່ພິກລົງໄປ. ພີ່ການບໍ່ເອົາພິກປົ່ນເດີ ພີ່ການເອົາພິກສົດໃສ່ເນາະ. ບີບມະນາວໄປ ຕ້ອງຊິມກ່ອນນະ ຊິມນ້ຳມັນກ່ອນວ່າມັນ ຊິບີບ ຄັນຊິເອົານ້ຳປາໃສ່ຫຼາຍ ຢ້ານເຄັມ. ຍັງໄມ່ນົວເລີຍ. ໜ້າຈະຕ້ອງໃສ່ມະນາວອີກໄໝ? ໃສ່ມະນາວອີກສັກໜ້ອຍ. ຊິມເບິ່ງບາດນີ້. ໂອ້ຍ ແຊບແບບບ້ານໆ ໄມ່ຕ້ອງປຸງແຕ່ງມາກ ທຸກຄົນ. ແຊບແບບບ້ານໆ ໄມ່ຕ້ອງປຸງແຕ່ງມາກ.